ມື້ນີ້ອາດຕະມາກໍມີນິທານທຳມະບົດມາເວົ້າສູ່ຍາດໂຍມຟັງຄືເກົ່າ. ໃນສະໄໝພະພຸດທະການ ພະເທວະທັດນີ້ພະຍາຍາມລອບປົງພະຊົນພະພຸດທະເຈົ້າ, ເຮັດວິທີໃດກໍບໍ່ສຳເລັດ, ຈົນວ່າພະເທວະທັດໄດ້ກິ້ງຫີນລົງເຂົາ, ເສດຫີນແລ້ວໄປຕຳພະບາດເພິ່ນນີ້ ຈົນວ່າໂລຫິດຫໍ້. ພະເທວະທັດກໍພາດ, ບາດທີນີ້ກິ້ງຕົກເຂົາລົງມາ, ກໍເຮັດໃຫ້ພະເທວະທັດນີ້ບາດເຈັບ ຈົນວ່າຢາກໄປເຂົ້າເຝົ້າພະພຸດທະເຈົ້າ ເພື່ອຂໍຂະມາລາໂທດ. ພະພຸດທະເຈົ້າກໍເລີຍເວົ້າສາທົກນິທານເລື່ອງໜຶ່ງສູ່ພະເທວະທັດຟັງ. ໃນກາລະຄັ້ງໜຶ່ງ ຢູ່ເມືອງພາລານະສີ ມີພະເຈົ້າພົມມະທັດນີ້ປົກຄອງເມືອງ. ພະພົມມະທັດນີ້ມີລູກຊາຍທີ່ເກເລ ຫຍາບກະເບື້ອງ ຫຍາບກະດ້າງ ວ່າຕໍ່ໄປ, ເວົ້າຍາກສອນຍາກ ຫາເລື່ອງຄົນໄປທົ່ວ. ລູກຊາຍຂອງພະເຈົ້າພົມມະທັດນີ້ຊື່ວ່າທຸດທະກຸມານ ຊື່ເພິ່ນ. ຊາວບ້ານຊາວເມືອງນີ້ ໂອ້ຍ ບໍ່ມັກເດ້ ບໍ່ມັກພະກຸມານນີ້ ເພາະວ່າກຸມານນີ້ດື້ມຶນ. ຊາວວັງກໍບໍ່ມັກ. ມີມື້ໜຶ່ງພະກຸມານນີ້ຄິດຢາກຊິໄປຫຼິ້ນນ້ຳ ກໍເລີຍເອີ້ນຂ້າທາດບໍລິວານນີ້ໃຫ້ຕິດຕາມໄປ ໄປຫຼິ້ນນ້ຳນຳກັນ ວ່າຕໍ່ໄປ. ພໍແຕ່ໄດ້ຫຼິ້ນນ້ຳໄປສັກພັກໜຶ່ງ ກໍເກີດພາຍຸຝົນ ເຮັດໃຫ້ນ້ຳປ່າໄຫຼຫຼາກ. ນ້ຳປ່ານີ້ໄດ້ພັດທຸດທະກະກຸມານໄປຕາມສາຍນ້ຳ ຫາຍລັບໄປກັບຕາ. ເສນາບໍດີ ຫຼືວ່າຂ້າທາດບໍລິວານທີ່ຕິດຕາມໄປ ຊ່ອຍເຫຼືອບໍ່ທັນ ກໍເລີຍໄປກາບທູນພະເຈົ້າພົມມະທັດວ່າ ຊ່ອຍເຫຼືອພະອົງບໍ່ໄດ້ ພະນະວ່າ. ໃນຂະນະນັ້ນ ທຸດທະກະກຸມານໄດ້ເຫັນຂອນໄມ້ທີ່ລອຍຢູ່ກາງນ້ຳ. ທຸດທະກຸມານນີ້ກໍເລີຍໄປເກາະຂອນໄມ້ ລອຍໄປນຳນ້ຳ. ບໍ່ດົນກໍມີງູ ມີໜູ ກັບນົກແຂກເຕົ້າ ມາເກາະໄມ້ຢູ່ນຳກັນ ເຮັດໃຫ້ສັດທັງສີ່ນີ້ລອຍໄປຕາມນ້ຳ. ຕອນນັ້ນພະລືສີກຳລັງເດີນຈົງກົມຢູ່ ໄດ້ຍິນສຽງຮ້ອງຂອງພະກຸມານໄຫ້ງໍແງຢູ່. ພະລືສີກໍເລີຍໄປເຫັນສັດທັງສີ່ນີ້ເກາະຂອນໄມ້ມາ. ລືສີກໍເລີຍດຶງຂອນໄມ້ນີ້ເຂົ້າຝັ່ງ ຊ່ອຍເຫຼືອສັດທັງສີ່ນີ້ໄດ້ສຳເລັດ. ລືສີນີ້ກໍເລີຍເອົາງູ ໜູ ກັບນົກແຂກເຕົ້ານີ້ໄປຜິງໄຟກ່ອນ ເພາະວ່າສັດທັງສາມນີ້ມັນສັ່ນ ກໍຍ້ອນວ່າຄວາມໜາວ. ພໍແຕ່ສັດທັງສາມນີ້ອຸ່ນແລ້ວ ກໍເລີຍເອົາພະກຸມານນີ້ມາຜິງໄຟ. ລືສີນີ້ໃຫ້ອາຫານກໍໃຫ້ສັດທັງສາມກ່ອນເດ້. ສັດທັງສາມອີ່ມແລ້ວກໍຈັ່ງໃຫ້ພະກຸມານ. ເຫດນີ້ລະກໍເຮັດໃຫ້ທຸດທະກຸມານນີ້ໂກດແຄ້ນພະລືສີ ຈົນວ່ານ້ຳປ່ານີ້ມັນເຫືອດມັນແຫ້ງ. ສັດທັງສີ່ກໍໄດ້ລາພະລືສີ. ກ່ອນຊິລາຈາກກັນ ງູ ໜູ ກັບນົກແຂກເຕົ້າ ກັບພະກຸມານ ກໍໄດ້ບອກທີ່ຢູ່ພະລືສີ. ຫຼາຍມື້ຕໍ່ມາ ພະລືສີກໍເລີຍຊິໄປຢ້ຽມງູກັບໜູກັບນົກແຂກເຕົ້າ. ສັດທັງສາມນີ້ກໍຖວາຍການຕ້ອນຮັບຢ່າງດັບຢ່າງດີ ຫາໝາກໄມ້ໝາກໄຫຼມາໃຫ້ພະລືສີກິນ ວ່າຕໍ່ໄປ. ຫຼັງຈາກນັ້ນພະລືສີກໍເລີຍຄິດຊິໄປຢ້ຽມທຸດທະກຸມານຢູ່ໃນວັງ. ໃນຂະນະນັ້ນພະພົມມະທັດນີ້ມອບພະລາຊະສົມບັດໃຫ້ແກ່ທຸດທະກຸມານພໍດີ ເປັນພະລາຊາຄອງເມືອງ. ລືສີກໍເລີຍຍ່າງກ້ອຍໆເຂົ້າໄປສວນຫຼວງໃນພະລາຊະວັງ. ທຸດທະກຸມານເຫັນລືສີຈັ່ງຊັ້ນນີ້ ໂອ້ຍ ສັ່ງຂ້າທາດບໍລິວານໃຫ້ຈັບລືສີນີ້ໄປຂ້ຽນຕີທຸກສີ່ມຸມເມືອງ. ຫຼັງຈາກຂ້ຽນຕີແລ້ວກໍໃຫ້ຕັດຄໍ ພະນະວ່າ. ພວກຂ້າທາດບໍລິວານເສນາບໍດີນີ້ກໍເລີຍຈັບລືສີໄປຂ້ຽນຕີ ຈົນວ່າທົ່ວສີ່ມຸມເມືອງ. ທຸກມຸມເມືອງພະລືສີກໍຊິຈົ່ມມຸບປັບມຸບປັບຈະຄຳເກົ່າ. ເພິ່ນຈົ່ມໄວ້ວ່າ ຂອນໄມ້ລອຍນ້ຳກໍຍັງມີປະໂຫຍດກວ່າຄົນບາງຄົນທີ່ປະທຸດສະຮ້າຍຕໍ່ມິດ ພະນະວ່າ. ກໍເຮັດໃຫ້ເສນາບໍດີນີ້ສົງໄສ ເປັນຫຍັງຈັ່ງວ່າຈັ່ງຊັ້ນ. ລືສີກໍເລີຍເວົ້າເລື່ອງລາວຂອງທຸດທະກຸມານໃຫ້ຟັງ ກໍເຮັດໃຫ້ຂ້າທາດບໍລິວານຂອງທຸດທະກຸມານນີ້ສັງເວດໃຈ ກໍເລີຍຄິດກະບົດເດ້ບາດທີນີ້ ຈັບທຸດທະກຸມານນີ້ຕັດຄໍຢູ່ເທິງຫົວຊ້າງ ວ່າຕໍ່ໄປ. ຫຼັງຈາກນັ້ນ ຂ້າທາດບໍລິວານກໍເລີຍຍົກພະລືສີນີ້ໃຫ້ເປັນພະລາຊາ. ຫຼັງຈາກພະລາຊາຄອງລາດແລ້ວ ພະລາຊາລືສີນີ້ກໍເລີຍຊິໄປຢ້ຽມໄປຢາມງູ ໜູ ກັບນົກແຂກເຕົ້າ. ງູກັບໜູໄດ້ຍິນວ່າລືສີນີ້ໄດ້ເປັນພະລາຊາ ເກີດຄວາມດີໃຈ ໄດ້ມອບເງິນໃຫ້ພະລາຊາ 70 ໂກດ. ສ່ວນນົກແຂກເຕົ້າກໍໄປບິນຫາເຂົ້າສາລີມາຖວາຍພະລາຊາຢູ່ຊຸມື້ຊຸມື້. ຈາກນັ້ນມາພະລາຊາກໍເລີຍເອົາສັດທັງສາມນີ້ໄປຢູ່ໃນວັງ ແລ້ວກໍລ້ຽງດູປູເສື່ອຢ່າງດີ. ບ້ານເມືອງກໍຢູ່ນຳກັນຢ່າງຜາສຸກຕໍ່ໄປ. ເລື່ອງນີ້ສອນໃຫ້ເຮົາຮູ້ຈັກວ່າ ບຸນຄຸນເຮົາກໍຕ້ອງຮູ້ຈັກຕອບແທນ. ສັ້ນໆເລີຍໂຍມ. ຂໍຈະເລີນພອນ.